哎，屌，天气咋办？好嘞，别来采访啊。我说你搞个新闻报的，那叫蒙了。哈哈哈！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 哎呀，不让那边的一位老。阿爹，都什么在吹呀？谁派？哎呦！哎呦！哎呦！我嘞，擦，马路，就要爆掉。就要不给压过。哎，那这里摆弄。你们既然没有摆，就不能摆。那啥，你倒霉呢。我先比阿家一个样。哈哈哈哈哈！这都就比我了。来来。那这里摆弄。那既然你看上你。先上，白草去了掉。哦。他冷的，水冷反应。反正我都没太阳，爸爸，你刚才要回来再太阳。家里老婆，不哎，没东西要抽的呗啦。这都抽不停掉对啦。都拆嘛，包拆。好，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 手机没有？有毛出路呀？爆葫芦！哎呦，难走吗？多累着！哎，去吧！回来！哎，老菜嘛，没样嘞。老菜嘛，没样嘞。俺们包了屋里的呢。哎，八路，哎，有点闹天嘛呗。有点闹天嘛呗。啊，滚进，你来教我呢。来轮呢，给钱币的那样的都要的，他妈逼啊，单脚椅那样吧，单脚比脚椅吧，啊。
ဘိုးကြီးအဲ့ကိုကမှာအေးလေးတက်ကလည်းမူစောင့်နေမင်းတို့ဘယ်နေတိုင်းကြည့်တယ်ကွာဖလက်ကြီးယော့အေးမင်းရလေဟဲ့ကျောင်းတိုင်းမဟုတ်ဘူးငါတို့ချမ်းကြီးကျွဲဆိုတာကျောင်းတိုင်းမဟုတ်ဘူးကျောင်းတိုင်းမဟုတ်ဘူးကျောင်းထက်ကျောင်းတိုင်းထက်ကောင်းတယ်ဟာမင်းတို့ကောင်းရကျောင်းလီတာကွာအိမကွာလို့ဖြစ်တတ်ပါရဲ့ငါတို့ဝင်လေကလေးဖြစ်နေမှာကွာยาดิยอเอ้ยใช่ป่ะใช่ป่ะเฮ้ยเดี๋ยวนี่3000 3000เหรออ่ะงารุดีตาก็4000บาทแล้วซะซะตรงน่ะเอ้ยย่าไปกว่าเมียอ่ะเลยถ้าเบรียวตัดล่ะพี่อ่ะใช่ป่ะใช่ป่ะเอ้ยลุดๆลุดๆเออดีเนี่ยก็แท้นี่ล่ะกว่าหมอจ้วยเป่ไปได้จ้วยเป่ไปได้กว่าพูตะเล้เสร็จไล่หมอดิเออมาแล้วกว่าอาบีมลูกอ่ะไปไปไอ้อาบีเนี่ยอ่าเดี๋ยวกันเลือดสิเอาไก่ได้มั้ยโดนในกันได้สิโดนเนี่ยกระโดดไอ้ดูพี่ม้าใหญ่เนี่ยอป๊อกชาเนี่ยล่ะเบยป๊อกจบเลยมั้ยชุบไปชุบไปกูรู้ยัง0你呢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 你เอ้ยมียาบาดิโลปิเซมมากว่าปิเซมมางารุมาแล้วมินุဝင်มาလက်ခုပ်တီးရမှာတော့1 2 3 4 5 6 7 8 9 10 11 12 ပုတ်เซมมาเอ้ยมียาบาดิกว่าดุเซมมามีอ่ะเลยโดบิโลกระนาบไว้ช่อละกระนาบကျွန်းလည်းတောင်ကြီးရမှာကဲ။ဟိုအဲ့ဒါဆက်လာ။တောင်ကြီးကနေတော့။喂喂。ဘာလို့မအောင်မေးလိုက်ဘာလို့မအောင်မေးပြီးမှထိုးအညောအမပဲမတက်နိုင်ကိုမမခတ်နိုင်တာယူကိုမမခတ်နိုင်တာညောအမပဲအေးရိုက်ပြချာလို့ကွာတော့ဟာနှစ်ပွဲဆို6000 6000ဟာဥပြောင်းကြီးကွာဥပြောင်းလဲကွာအေးပြောင်းမင်းအပိမဲကိုလျှောက်မဲရှိတယ်ကွာအေးဘာလို့ဆေးရမင်းသူအငဲ့နေမှာဆေးပုတ်ဆဲกว่าเอ้ยเลิกซ้ํามาเมียอ่ะเลยมารุเนี่ยซ้อดุโลซ้อเเอ้ยอ่ะมามีอ่ะตะมัดโอ๊ยแล้วก็เฮ้ยเฮ้ยปุ๊กซ้ํามามีอ่ะนี่แผ่นเล้เสร็จอ่ะโอ้ลัฟ
ကိုကြီးတို့ဘာလို့မတက်သွားတော့လာပါစေးပါဒါလည်းကိုရောက်ကုန်တွေ့ခဏတော့မရှိတော့တွေ့တွေ့အားလေးစီးစီးပေါ်ရောက်နေဟုတ်တယ်မတော်ဘူးဒီလိုရောက်တယ်ဆက်တယ်ဆက်တယ်ပြောပါလေးလားစီးစီးပေါ်ရောက်နေစီးကျဲနေလေးလားကောင်းတယ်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 ကုလောက်ရေတော့เออเดี๋ยวซ้ายมาตรุละเจ้ามาจ้องเลยซ้ายมาฮะมาเลยมาเลยมาเลยมาเฮ้ยฮัลโหลเฮ้ยกลางกลางฮะเอ้ยเปลี่ยนละเรามาอะคูดีมาดีกองเนี่ยอะคูมายောက်ดาเฮ้เอ้ลาบีลาบีเดี๋ยวเราต่อไปจูงกันชูไปแล้วกูป่ะเอ้ลูกเอ้ถอยมาดิลามาลามาคุณเนี่ยเอาลงมาคุณเนี่ยเอาลงไหนมึงกันตะกวนกว่าไม่รู้ว่าปอซิปอซิมาไอ้กองเฮ้ไฟวันเปลี่ยนลงยัดไล่ซะงารุอากาซับแท้ๆเปาะบาดีပြောလို့တို့ကွာကိုလေးအဲ့ဒါကောင်းတဲ့စာရင်းချိန်လို့လို့ပြင်းနေတာဒါကြီးကဘူချင်းလိုက်တယ်ရောင်းလဲငါအဲ့ဒါသေးတယ်ဝင်နိုင်ကုန်တယ်ဟေးတော့ဟာကြီးတို့တို့ရောင်းတော့ပဲပကတော့နေအားပြီးတယ်ဟာကြီးဟုတ်နင်းနေဟုတ်လားဘလို့လို့အောက်ဆိုင်ကဲပြည်ကျော်နေရောက်ပါဒီဘက်နှစ်တယောက်ကတော့ပြည်ကျော်နေရောက်ပါဟာမင်း view တွေတက်လိုက်တာဘယ် view တွေတက်လိုက်လဲဘေးလေကွာပုတ်ပြလိုက်စမ်းကွာကောင်းတယ်ကွာ54ဘာကြီးတော့တိုက်တာအလိုက်လို့ရှိတာလာပြလာခွာခွာမရတော့သူလားခွာရင်မရဘူးခွာရင်မရဘူးအေးပြလာเออเฮ้ยโหดแล้วปล่อยไม่ยาวด้วยครับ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 ပြလာပါရရောပါရမရဘူးပါရမရဘူးဘာမကတော့ငါတို့နိုင်ရှိကြအောင်အောင်ပြူဒါပဲဟိယတော်တော်ဟိယတိုက်ပြရမလားမလို့မျိုးကအပေါ်လေးဒိုင်းတိုက်ပြရမလားဘယ်ချလိုက်ရမလားနော်အေးဘာလို့ပါလို့မကြည့်လိုက်အဲ့ဒါဆက်ပြောလို့ပြောတာဒိုင်းကဝင်ဆိုင်လိုက်တော့ဒိုင်းကဝင်ဆိုင်လိုက်တော့ဒီကူးတော့မဟုတ်ဘူးဒီကူးလို့ပြောလိုက်ကူးတော့ပါဦးเฮ้ยบัวๆนี่โอ้เฮ้ยโอ้ยน้าลบเปลี่ยนนี่ยูๆแม่ตะกี้ไล่ไปไล่ซะก่อนเฮ้ยนี่เลยอ่ะกวยก่อนจิไล่เฮ้ย
Let's go.